ܕܡܠܦܢܬܐ ܠܘܪܐ، ܒܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ، ܣܕܪܐ ܕܫܝܥܝܐ. ܐܝܬܠܢܝ ܕܪܣܐ ܕܐܪܒܥܐ ܚܡܛܝܐ، ܚܕ ܐܪܒܥܐ ܡܢܝܢ̈ܐ ܫܪܝܪ̈ܐ. موضوع ܩܕܡܝܐ ܕܝܢ ܐܝܬܠܢ ܐܕܫܢܬܐ ܕܡܢܝܢ̈ܐ ܫܪܝܪ̈ܐ. ܡܐܝܟܐ ܝܕܥܚ ܐܘ ܡܢܝܢܐ ܫܪܝܪܐ ܝܠܗ ܝܢ ܠܐ ܝܠܗ ܫܪܝܪܐ؟ ܩܕܡ ܕܐܙܠܚ ܠܡܢܝܢ̈ܐ ܫܪܝܪ̈ܐ، ܕܥܪܚ ܠܡܢܝܢ̈ܐ ܕܝܘܚ ܫܩܝܠܐ ܠܗܝ، ܡܕܟܪܚ ܠܘܟܘܢ ܐܒܝܗܝ. ܐܝܬܠܢܝ ܟܢܘܫܬܐ ܕܡܢܝܢ̈ܐ ܕܝܬܘܢ ܐܬܝܐ ܓܘ ܡܢܝܘܬܐ ܫܩܝܠܐ ܠܗ ܡܢܝܢ̈ܐ ܟܝܢܝ̈ܐ. ܪܡܙܐ ܕܡܢܝܢܐ ܟܝܢܝܐ ܝܠܗ ܟܦ. ܐܢܝ ܝܠܗ ܡܢܝܢܐ ܟܝܢܝܐ؟ ܟܠܢ ܝܕܥܚ ܝܠܗ ܣܝܦܪ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܠܐ ܦܪܩܝ. ܩܪܚ ܠܗ ܠܐ ܫܠܡܐ ܡܢܝܢܐ ܟܝܢܝܐ. ܟܡܐ ܕܡܢܚ ܠܐ ܦܪܩܝ. ܦܐ ܐܝܐ ܝܠܗ ܟܢܘܫܬܐ ܕܡܢܝܢ̈ܐ ܟܝܢܝ̈ܐ. ܒܬܪ ܗܕܟ ܫܩܝܠܚ ܟܢܘܫܬܐ ܒܘܫ ܓܘܪܬܐ ܡܢ ܡܢܝܢ̈ܐ ܟܝܢܝ̈ܐ، ܝܠܗ ܟܢܘܫܬܐ ܕܡܢܝܢ̈ܐ ܬܪܝܨܐ. ܡܢܝܢܐ ܬܪܝܨܐ ܪܡܙܐ ܕܝܗ ܝܠܗ ܬܘ. ܡܘܕܝ ܝܠܗ ܡܝܕܥܬܐ ܕܡܢܝܢܐ ܬܪܝܨܐ؟ ܝܠܗ ܟܠ ܡܢܝܢܐ ܟܝܢܝܐ ܥܡ ܗܦܟܐ. ܟܠ ܡܢܝܢܐ ܟܝܢܝܐ ܥܡ ܗܦܟܐ. ܕܐܬܚ ܡܨܚ ܟܬܒܚ ܠܗܝ ܡܢܝܢܐ ܬܪܝܨܐ، ܐܢܝ ܝܠܗܝ. طبعا ܣܝܦܪ، ܣܝܦܪ ܠܝܬ ܠܗ ܗܦܟܐ. ܗܦܟܐ ܝܥܢܝ ܡܘ؟ ܐܢܐ ܡܢܝܢܐ ܟܝܢܝܐ ܐܢ ܚܝܪܚ ܒܝܗܝ ܟܠܗ ܣܝܘܡܐ ܝܠܗ. ܒܣ ܠܡܘ ܡܬܚ ܣܝܘܡܐ ܒܪܫܝܗܝ؟ لأن ܒܣ ܐܢܝ ܣܝܘܡܐ ܐܝܬ ܓܘ ܟܝܢܝܐ. ܣܝܦܪ ܠܝܬ ܠܗ ܝܕܥܐ. ܠܐ ܝܠܗ ܠܐ ܣܝܘܡܐ ܘܠܐ ܓܠܘܙܐ. ܣܝܘܡܐ ܚܕ، ܣܝܘܡܐ ܬܪܝ، ܣܝܘܡܐ ܬܠܬܐ، ܣܝܘܡܐ ܐܪܒܥܐ، ܠܐ ܫܠܡܐ. ܐܢܐ ܗܕܝܬ ܟܬܝܒܝ ܠܝ ܐܢܝ ܝܠܗ ܗܪ ܐܢܐ ܟܝܢܝܐ ܝܠܗܝ. ܐܡܝܪܢ ܥܡ ܗܦܟܝܗܝ. ܗܦܟܝܗܝ ܝܥܢܝ ܡܘ؟ ܣܝܘܡܐ ܚܕ ܡܘܕܝ ܝܠܗ ܗܦܟܐ ܕܝܗ؟ ܝܠܗ ܓܠܘܙܐ ܚܕ. ܣܝܘܡܐ ܬܪܝ ܡܘܕܝ ܝܠܗ ܗܦܟܐ ܕܝܗ؟ ܓܠܘܙܐ ܬܪܝ. ܣܝܘܡܐ ܬܠܬܐ ܡܘܕܝ ܝܠܗ ܗܦܟܐ ܕܝܗ؟ ܓܠܘܙܐ ܬܠܬܐ. ܘܗܪ ܗܕܟܐ ܓܠܘܙܐ ܐܪܒܥܐ ܘܓܠܘܙܐ ܚܡܫܐ ܘܠܐ ܫܠܡܐ ܡܢ ܡܢܝܢ̈ܐ ܓܠܘܙܐ ܐܝܬܠܢ ܘܡܢ ܡܢܝܢ̈ܐ ܣܝܘܡܐ. إذن ܐܡܝܪܢ ܐܢܐ ܣܝܦܪ ܘܚܕ ܣܝܘܡܐ، ܬܪܝ ܣܝܘܡܐ، ܬܠܬܐ ܣܝܘܡܐ، ܐܪܒܥܐ ܣܝܘܡܐ ܘܠܐ ܫܠܡܐ، ܐܢܐ ܐܢܝ ܡܢܝܢ̈ܐ ܝܠܗ ܟܝܢܝܐ ܥܡ ܗܦܟܝܗܝ، ܥܡ ܗܦܟܝܗܝ. ܦܐ ܐܝܐ ܝܗܘܐ ܟܢܘܫܬܐ ܕܡܢܝܢ̈ܐ ܬܪܝܨܐ. ܕܐܬܚ ܐܝܬܠܢܝ ܐܟܐ ܡܥܝܪܢܘܬܐ، ܩܕܡ ܕܐܬܚ ܠܡܢܝܢ̈ܐ ܐܚܪ̈ܢܐ. ܡܘܕܝ ܝܠܗ ܒܐܡܪܐ ܡܥܝܪܢܘܬܐ ܐܟܐ؟ ܟܠ ܡܢܝܢܐ ܟܝܢܝܐ ܝܠܗ ܬܪܝܨܐ. ܣܒܒ، ܡܨܚ ܐܡܪܚ ܣܒܒ ܟܠܗ ܡܢܝܢ̈ܐ ܟܝܢܝ̈ܐ ܝܠܗ ܣܝܘܡܐ ܫܒܘܩ ܡܢ ܣܝܦܪ. طبعا ܣܝܦܪ ܐܡܝܪܢ ܠܝܬ ܠܗ ܝܕܥܐ. إذن ܟܠܗ ܡܢܝܢܐ ܟܝܢܝܐ ܣܝܘܡܐ، ܒܣ ܠܡܐ ܠܐ ܡܬܚ ܣܝܘܡܐ؟ ܒܣ لأن ܐܢܝ ܟܝܢܝ̈ܐ ܟܠܗ ܣܝܘܡܐ، ܦܠܝܬ ܕܥܝ ܡܬܚ ܒܪܫܐ ܕܝܗ ܣܝܘܡܐ. ܒܣ ܐܝܓܗ ܕܐܬܚ ܠܡܢܝܢܐ ܬܪܝܨܐ ܠܐ، ܐܝܬܠܘܟ ܣܝܘܡܐ، ܐܝܬܠܘܟ ܓܠܘܙܐ ܘܐܝܬܠܘܟ ܣܝܦܪ ܕܠܝܬ ܠܗ ܝܕܥܐ. ܐܝܐ ܡܥܝܪܢܘܬܐ ܝܠܗ. إذن ܟܠ ܡܢܝܢܐ ܟܝܢܝܐ ܝܠܗ ܬܪܝܨܐ، ܒܣ ܟܠ ܡܢܝܢܐ ܬܪܝܨܐ ܟܝܢܝܐ ܝܠܗ؟ ܠܐ. ܣܒܒ ܓܠܘܙܐ ܬܪܝ ܬܪܝܨܐ ܝܠܗ. ܐܝܬܠܢ ܓܘ ܟܝܢܝܐ ܓܠܘܙܐ ܬܪܝ؟ ܠܐ. إذن ܚܕܟܡܐ ܡܢܝܢܐ، ܡܨܚ ܐܡܪܬ ܚܕܟܡܐ ܡܢܝܢܐ ܬܪܝܨܐ ܝܠܗ ܟܝܢܝܐ، ܒܣ ܟܠܗ ܡܢܝܢܐ ܬܪܝܨܐ ܟܝܢܝܐ ܝܠܗ؟ ܠܐ. ܒܣ ܟܠ ܡܢܝܢܐ ܟܝܢܝܐ ܬܪܝܨܐ ܝܠܗ؟ ܗܐ. ܐܝܐ ܡܥܝܪܢܘܬܐ ܝܗܘܐ. ܕܐܬܚ ܡܢܝܢܐ ܐܚܪܢܐ ܒܘܫ ܓܘܪܐ ܡܢ ܡܢܝܢܐ ܬܪܝܨܐ، ܐܝܬܠܢ ܟܢܘܫܬܐ ܕܡܢܝܢ̈ܐ ܦܚܡܝ̈ܐ. ܪܡܙܐ ܕܝܗ ܝܠܗ ܦ. ܡܘܕܝ ܝܠܗ ܡܝܕܥܬܐ ܕܡܢܝܢ̈ܐ ܦܚܡܝ̈ܐ؟ ܝܠܗ ܟܠ ܡܢܝܢܐ ܡܨܝܢܬܐ ܟܬܒܬܐ ܒܨܘܪܬܐ ܐܠܦ ܒܪܫ ܒܝܬ. ܟܕ ܐܠܦ ܘܒܝܬ ܡܘܕܝ ܝܠܗ؟ ܝܠܗ ܡܢܝܢ̈ܐ ܐܢܐ ܬܪܝܨܐ، ܣܝܘܡܐ ܘܓܠܘܙܐ، ܡܢܝܢ̈ܐ ܬܪܝܨܐ. ܘܐܝܬܠܢ شرط، ܟܕ ܒܝܬ ܬܚܬܝܐ ܠܐ ܫܘܐ ܣܝܦܪ. لازم ܒܝܬ ܠܐ ܗܘܐ ܫܘܐ ܣܝܦܪ. ܠܐ ܒܪܝܐ ܬܘܪܐ ܬܚܬܝܐ ܕܝܗ ܗܘܐ ܣܝܦܪ، ܦܐܫ ܡܢܝܢܐ ܠܐ ܝܕܝܥܐ. ܐܡܝܪܢ ܥܠܝܐ ܘܬܚܬܝܐ ܕܬܘܪܐ ܒܪܝܐ ܗܘܐ ܡܢܝܢܐ ܬܪܝܨܐ. ܝܥܢܝ ܥܠܝܐ ܒܪܝܐ ܗܘܐ ܣܝܘܡܐ، ܒܪܝܐ ܗܘܐ ܓܠܘܙܐ، ܒܪܝܐ ܗܘܐ ܣܝܦܪ. ܒܣ ܬܚܬܝܐ ܒܪܝܐ ܗܘܐ ܣܝܘܡܐ ܓܠܘܙܐ، ܒܣ ܠܐ ܒܪܝܐ ܗܘܐ ܣܝܦܪ. إذن ܟܠ ܡܢܝܢܐ ܦܚܡܝܐ ܝܠܗ ܟܠ ܡܢܝܢܐ ܡܨܝܢܬܐ ܟܬܒܬܐ ܒܨܘܪܬܐ ܕܬܘܪܐ ܐܠܦ ܒܪܫ ܒܝܬ، ܟܕ ܐܠܦ ܘܒܝܬ ܝܠܗ ܡܬܒܝܬ ܠܡܢܝܢ̈ܐ ܬܪܝܨܐ، ܘܒܝܬ لازم ܠܐ ܗܘܐ ܫܘܐ ܣܝܦܪ. زين، ܡܚܕܝܠܝ ܡܢܝܢ̈ܐ ܡܨܚ ܐܡܪܚ ܐܢܐ ܝܠܗ ܡܢܝܢ̈ܐ ܦܚܡܝ̈ܐ. ܕܐܬܚ ܐܝܬܠܢ ܐܟܐ ܡܥܝܪܢܘܬܐ. ܡܨܚ ܐܡܪܚ ܟܠ ܡܢܝܢܐ ܟܝܢܝܐ ܝܠܗ ܦܚܡܝܐ ܝܢ ܠܐ؟ زين، ܡܢܝܢܐ ܟܝܢܝܐ ܠܐ ܝܠܗ ܒܨܘܪܬܐ ܕܬܝܘܪ̈ܐ. ܒܣ ܡܨܬ ܥܒܕܬ ܠܗ ܒܨܘܪܬܐ ܕܬܝܘܪ̈ܐ؟ ܗܐ. إذن ܟܠ ܡܢܝܢܐ، ܕܡܚܙܚ ܠܘܟܘܢ ܓܘ ܛܘܦܣܐ، ܟܠ، ܐܟܐ ܐܝܬܠܢ ܡܥܝܪܢܘܬܐ، ܟܠ ܡܢܝܢܐ ܟܝܢܝܐ ܝܠܗ ܦܚܡܝܐ. زين. ܐܝܬܠܢ ܡܢܝܢܐ ܟܝܢܝܐ ܒܥܝܚ ܥܒܕܚ ܠܗܢ ܦܚܡܝܐ. ܐܝܟ ܕܐܢܝ، ܐܝܟ ܣܝܦܪ. ܕܐܟܝ ܕܥܒܕܢ ܠܗ ܦܚܡܝܐ، ܕܐܟܝ ܕܥܒܕܢ ܠܗ ܬܝܘܪܐ؟ ܡܨܢ ܟܬܒܢ ܠܗ ܣܝܦܪ ܥܠ ܚܕ. ܣܝܦܪ ܦܠܚ ܚܕ، ܠܐ ܦܠܛܐ ܣܝܦܪ؟ ܝܐ. ܣܝܦܪ ܩܡ ܟܬܒܢ ܠܗ ܒܨܘܪܬܐ ܕܬܝܘܪܐ ܐܠܦ ܒܪܫ ܒܝܬ، ܗܐ. إذن ܐܘܐ ܟܝܢܝܐ ܝܠܗ، ܡܨܚ ܩܪܚ ܠܗ ܦܚܡܝܐ. ܗܪ ܗܕܟ، ܐܢܝ ܡܢܝܢܐ ܐܚܪܢܐ ܐܝܬܠܢ ܟܝܢܝܐ ܚܕ. ܡܨܢ ܟܬܒܢ ܠܗ ܒܨܘܪܬܐ ܕܬܝܘܪܐ؟ ܗܐ. ܝܠܗ ܚܕ ܥܠ ܚܕ. ܚܕ ܦܠܚ ܚܕ ܦܐܫ ܠܘܟ ܚܕ. إذن ܡܢܝܢܐ ܟܝܢܝܐ ܡܨܐ ܠܝ ܟܬܒ ܠܝ ܒܨܘܪܬܐ ܕܬܝܘܪܐ ܐܠܦ ܒܪܫ ܒܝܬ، ܦܦܝܫܠܗ ܦܚܡܝܐ. إذن ܟܠ ܡܢܝܢܐ ܟܝܢܝܐ ܝܠܗ ܦܚܡܝܐ. ܗܪ ܗܕܟ ܡܨܝܬܘܢ ܐܡܪܝܬܘܢ ܩܐ ܬܪܝ ܘܬܠܬܐ، ܬܪܝ ܡܨܬ ܟܬܒܬ ܠܗ ܬܪܝ ܥܠ ܚܕ، ܬܠܬܐ ܡܨܬ ܟܬܒܬ ܠܗ ܬܠܬܐ ܥܠ ܚܕ. إذن ܟܠ ܡܢܝܢܐ ܟܝܢܝܐ ܝܠܗ ܦܚܡܝܐ، ܣܒܒ ܬܚܬܝܐ ܕܝܗ ܟܡܐ ܝܠܗ؟ ܚܕ ܝܠܗ، ܒܣ ܠܐ ܟܬܒܚ ܠܗ، لأن ܬܪܝ ܦܠܚ ܚܕ ܦܠܛܐ ܗܪ ܬܪܝ، ܬܠܬܐ ܦܠܚ ܚܕ ܗܪ ܬܠܬܐ ܝܠܗ. إذن ܐܝܐ ܦܪܩ ܠܢ ܡܢܗ، ܟܠ ܡܢܝܢܐ ܟܝܢܝܐ ܝܠܗ ܦܚܡܝܐ. ܬܐ ܚܙܚ ܬܪܝܨܐ. ܐܝܬܠܢ ܡܥܝܪܢܘܬܐ ܐܚܪܬܐ، ܟܠ ܡܢܝܢܐ ܬܪܝܨܐ ܝܠܗ ܐܦ ܗܘ ܦܚܡܝܐ، ܘܗܕܝܐ ܡܚܙܚ ܠܘܟܘܢ ܓܘ ܛܘܦܣܐ. ܐܝܬܠܢ ܡܢܝܢܐ ܬܪܝܨܐ، ܐܢܝ ܝܠܗ ܡܢܝܢܐ ܬܪܝܨܐ، مثلا ܣܝܘܡܐ ܚܕ. ܡܨܢ ܟܬܒܢ ܒܨܘܪܬܐ ܦܚܡܝܬܐ، ܨܘܪܬܐ ܕܬܝܘܪܐ؟ ܗܐ. ܡܨܚ ܟܬܒܚ ܠܗ ܣܝܘܡܐ ܚܕ ܥܠ ܟܡܐ؟ ܥܠ ܚܕ. ܘܚܕ طبعا ܣܝܘܡܐ، ܣܝܘܡܐ ܦܠܚ ܣܝܘܡܐ، ܣܝܘܡܐ، ܚܕ ܦܠܚ ܚܕ، ܚܕ. إذن ܐܘܐ ܡܢܝܢܐ ܬܪܝܨܐ ܗܘܐ، ܡܨܐ ܠܝ ܟܬܒ ܠܝ ܒܨܘܪܬܐ ܕܬܝܘܪܐ، ܦܦܝܫܠܗ ܦܚܡܝܐ. إذن ܣܝܘܡܐ ܚܕ ܝܠܗ ܓܘ نفس ܥܕܢܐ ܦܚܡܝܐ. ܗܪ ܗܕܟ ܣܝܦܪ ܐܡܪܢܝ، ܣܝܦܪ ܠܐ ܕܝܐ ܩܡ ܫܩܠܚ ܠܗ ܓܘ ܟܝܢܝܐ، ܡܨܢ ܟܬܒܢ ܠܗ ܣܝܦܪ ܥܠ ܚܕ، ܦܦܝܫܠܗ ܒܨܘܪܬܐ ܕܬܝܘܪܐ، إذن ܦܚܡܝܐ ܝܠܗ. ܗܪ ܗܕܟ ܓܠܘܙܐ ܚܕ، ܦܐܫ ܓܠܘܙܐ ܚܕ ܥܠ ܣܝܘܡܐ ܚܕ. ܓܠܘܙܐ ܦܠܚ ܣܝܘܡܐ، ܓܠܘܙܐ ܚܕ ܦܠܚ ܚܕ، ܚܕ. إذن ܓܠܘܙܐ ܚܕ ܩܡ ܟܬܒܢ ܒܨܘܪܬܐ ܦܚܡܝܬܐ ܘܠܐ ܡܫܘܚܠܦ ܠܗ ܡܢܝܢܐ. لازم ܠܐ ܡܫܚܠܦ. ܚܕ ܦܠܚ ܚܕ ܚܕ ܝܠܗ. ܓܠܘܙܐ ܦܠܚ ܣܝܘܡܐ ܓܠܘܙܐ. ܦܐ ܟܠ ܡܢܝܢܐ ܬܪܝܨܐ ܡܨܬ ܟܬܒܬ ܠܗ ܒܨܘܪܬܐ ܕܬܝܘܪܐ ܐܠܦ ܒܪܫ ܒܝܬ، إذن ܦܝܫܠܗ ܦܚܡܝܐ. إذن ܟܠ ܡܢܝܢܐ ܬܪܝܨܐ ܬܪܝܨܐ ܝܠܗ ܘܦܚܡܝܐ ܝܠܗ. ܗܪ ܗܕܟ ܐܝܬܠܢ ܟܢܘܫܬܐ ܐܚܪܬܐ ܕܡܢܝܢܐ ܡܨܚ ܩܪܚ ܠܗ ܦܚܡܝܐ، ܝܠܗ ܟܢܘܫܬܐ ܕܡܢܝܢܐ ܬܝܘܪܐ. ܟܠ ܬܝܘܪܐ ܝܠܗ ܦܚܡܝܐ. ܐܟܐ ܐܝܬܠܢ ܥܝܪܢܘܬܐ، ܟܠ ܬܘܪܐ ܝܠܗ ܦܚܡܝܐ. مثلا ܩܐ ܛܘܦܣܐ، ܛܘܦܣܐ، 3 ܥܠ 5. ܬܝܘܪܐ ܝܠܗ ܐܠܦ ܒܪܫ ܒܝܬ. إذن ܝܠܗ ܬܝܘܪܐ ܘܓܘ نفس ܥܕܢܐ ܡܘܕܝ ܝܠܗ؟ ܦܚܡܝܐ ܝܠܗ. ܗܪ ܗܕܟ ܐܢ ܐܝܬܠܝ ܚܕ ܡܢܝܢܐ ܬܪܝܨܐ ܘܓܠܘܙܐ 2 ܥܠ 3. ܡܨܢ ܟܬܒܢ ܒܨܘܪܬܐ ܕܐܠܦ ܒܪܫ ܒܝܬ، طبعا ܐܝܐ ܐܝܬܠܢ ܡܢܝܢܐ ܬܪܝܨܐ ܐܟܐ. ܡܨܚ ܦܪܩܚ ܡܢܗ ܕܝܗ؟ ܗܐ. ܦܝܫܐ 3 ܒܝܬ 1 ܝܬܝܪ 2. ܦܦܝܫܐ 3 ܒܝܬ 1 3، ܝܬܝܪ 2 5 ܓܠܘܙܐ ܥܠ 3. ܦܝܫܐ ܒܨܘܪܬܐ ܕܐܠܦ ܥܠ ܒܝܬ؟ ܗܐ. إذن ܐܦ ܗܘ ܝܠܗ ܦܚܡܝܐ. ܡܨܐ ܠܢ ܟܬܒ ܠܢ ܐܘܐ ܬܝܘܪܐ ܒܨܘܪܬܐ ܕܐܠܦ ܒܪܫ ܒܝܬ، ܐܠܦ ܥܠ ܒܝܬ. ܒܪܝܐ ܥܠܝܐ ܗܘܐ ܣܝܘܡܐ، ܬܚܬܝܐ ܓܠܘܙܐ. ܒܪܝܐ ܥܠܝܐ ܗܘܐ ܓܠܘܙܐ، ܬܚܬܝܐ ܣܝܘܡܐ. ܒܪܝܐ ܬܪܬܢܐ ܗܘܝ ܣܝܘܡܐ، ܒܪܝܐ ܬܪܬܢܐ ܗܘܝ ܓܠܘܙܐ. ܘܐܢ ܦܝܫܠܗ ܓܠܘܙܐ طبعا ܐܘܬܘܡܬܝܟܝܐ ܦܐܫ ܣܝܘܡܐ. ܐܝܐ ܐܡܪܢ ܟܠ ܬܝܘܪܐ ܝܠܗ ܦܚܡܝܐ. ܐܝܢܝ ܐܚܪܢܐ ܝܠܗ ܦܚܡܝܐ؟ ܟܠ ܡܢܝܢܐ ܥܣܪܝܐ ܫܘܠܡܝܐ ܝܠܗ ܦܚܡܝܐ. ܟܠ ܡܢܝܢܐ ܥܣܪܝܐ ܫܘܠܡܝܐ ܝܠܗ ܦܚܡܝܐ. ܥܣܪܝܐ ܐܝܢܝ ܝܠܗ؟ ܐܢ ܕܐܝܬ ܒܗ ܦܪܘܫܐ. مثلا ܩܐ ܛܘܦܣܐ، ܛܘܦܣܐ، ܐܝܬܠܢ 1.2. ܡܨܚ 1.2 ܝܠܗ ܡܢܝܢܐ ܥܣܪܝܐ. ܡܨܢ ܥܒܕܢܗ ܦܚܡܝܐ، ܝܥܢܝ ܡܘ ܥܒܕܢܗ ܦܚܡܝܐ؟ ܝܥܢܝ ܥܒܕܢܗ ܒܨܘܪܬܐ ܕܬܝܘܪܐ ܐܠܦ ܒܪܫ ܒܝܬ. ܡܨܢ ܥܒܕܢܗ ܦܚܡܝܐ. ܚܕ ܡܢܝܢܐ ܬܪܝܨܐ، ܘܬܪܝ ܡܢ ܟܡܐ ܝܠܗ؟ ܡܢ 10. ܚܕ ܡܢܝܢܐ ܕفقدان ܦܪܘܫܐ ܡܢ 10 ܬܘܝܐ. ܐܢ ܗܘܝ ܬܪܝ ܡܢܝܢ̈ܐ ܡܢ 100. ܕܐܬܚ ܦܪܩܚ ܡܢ ܡܢܝܢܐ ܬܪܝܨܐ، ܡܐܟ ܕܦܪܩ ܠܢ ܠܐܟܐ، 10 ܒܝܕ ܚܕ ܝܬܪ ܬܪܝ. 10 ܒܝܕ ܚܕ 10 ܝܬܪ ܬܪܝ، 12 ܥܠ 10، ܦܦܝܫ ܠܗ ܒܨܘܪܬܐ ܐܠܦ ܒܪܫ ܒܝܬ. ܐܡܝܪܢ ܟܠ ܡܢܝܢܐ ܦܚܡܝܐ لازم ܗܘܐ ܟܬܝܒܐ ܒܨܘܪܬܐ ܕܐܠܦ ܒܪܫ ܒܝܬ. ܦܐ ܝܠܗ ܡܢܝܢܐ ܦܚܡܝܐ. إذن ܟܠ ܥܣܪܝܐ ܫܘܠܡܝܐ. ܡܘܕܝ ܩܨܕܐ ܕܝ ܫܘܠܡܝܐ؟ ܝܥܢܝ 1.2 ܦܪܩ ܠܗ. ܠܐ ܝܠܗ 1.24، 5، 6، 7 ܘܠܐ ܦܪܩܝ ܡܢܝܢ̈ܐ. ܦܐ ܐܘܐ ܝܠܗ ܩܨܕܐ ܕܝ ܫܘܠܡܝܐ. ܕܐܬܚ ܐܝܬܠܢ ܡܢܝܢ̈ܐ ܐܚܪ̈ܢܐ، ܡܨܚ ܩܪܚ ܠܗ ܦܚܡܝܐ. ܟܠ ܡܢܝܢܐ ܥܣܪܝܐ ܕܘܪܬܢܝܐ ܝܠܗ ܦܚܡܝܐ. ܕܘܪܬܢܝܐ، ܝܥܢܝ ܡܘ ܩܨܕܢ ܕܘܪܬܢܝܐ؟ مثلا ܩܐ ܛܘܦܣܐ، ܐܝܬܠܝ 2 ܥܠ 3. زين. ܒܥܝܢ ܥܒܕܢܗ ܒܨܘܪܬܐ ܥܣܪܝܬܐ. ܐܢ ܥܒܕܢܗ ܬܘܪܐ ܒܨܘܪܬܐ ܥܣܪܝܬܐ، ܦܐܫ ܠܝ ܟܡܐ؟ ܦܠܓܚ ܠܗ، ܦܠܓܬܐ ܝܪܝܟܬܐ، 2 ܥܠ 3. 2 ܟܡܐ 3 ܐܝܒܗ؟ 0. ܡܬܢ ܦܪܘܫܐ ܡܙܝܕܢ 0. 20 ܟܡܐ 3 ܐܝܒܗ؟ 6. 6 ܒܝܕ 3 18، ܡܒܨܪܗ ܒܙܝܕܝ ܠܘܟ 2. ܡܬܚ 0 ܐܚܪܢܐ. ܡܙܝܕܚ 0، 20 ܟܡܐ 3؟ ܚܕܐ ܓܗܐ ܐܚܪܬܐ 6. 6 ܒܝܕ 3 18، ܒܙܝܕܝ ܗܪ 2. ܡܬܚ 0 ܐܚܪܢܐ ܘܠܐ ܦܪܩܐ، ܦܠܓܬܐ ܦܪܩܐ ܠܐ ܦܪܩܐ. إذن ܠܐ ܫܘܠܡܝܬܐ ܝܠܗ. ܝܥܢܝ 2 ܥܠ 3 ܒܨܘܪܬܐ ܥܣܪܝܬܐ ܝܠܗ 0.6666، ܠܐ ܫܠܡܐ. ܦܐ ܐܘܐ ܩܪܝ ܠܗ ܡܢܝܢܐ ܥܣܪܝܐ ܕܘܪܬܢܝܐ. ܝܥܢܝ ܐܝܬܠܗ ܡܘ ܕܘܪܬܢܝܐ؟ ܝܥܢܝ ܗܘܠܬܢܝܐ 6 6 6 6. ܦܐ ܕܘܪܬܢܝܐ ܝܠܗ. ܐܘܐ ܡܨܝ ܟܬܒܝ ܠܗ ܒܨܘܪܬܐ 0.6، ܝܡܬܚ ܒܪܝܫܐ ܕܝܗ ܡܐܟ ܦܬܚܐ. ܐܘܐ ܩܪܝ ܠܗ ܡܢܝܢܐ ܕܘܪܬܢܝܐ. ܝܥܢܝ ܦܠܓܬܢ ܠܐ ܝܠܗ ܦܪܩܐ، ܘܗܪ نفس ܡܢܝܢܐ ܝܠܗ ܦܠܛܐ، ܦܐ ܕܘܪܬܢܝܐ ܝܠܗ 6 6 6. ܐܘ ܚܕ ܚܕ ܓܗܝܬܐ مثلا، 21، 21، 21، 21. ܐܦ ܐܝܐ ܕܘܪܬܢܝܐ ܝܠܗ. ܟܠ ܡܢܝܢܐ ܚܙܝܬܘܢ ܠܗ ܥܣܪܝܐ ܗܕܟܐ ܕܘܪܬܢܝܐ، ܐܦ ܗܘ ܡܘܕܝ ܝܠܗ؟ ܝܠܗ ܡܢܝܢܐ ܦܚܡܝܐ، ܣܒܒ أصل ܕܝܗ ܟܡܐ ܝܗܘܐ؟ 2 ܥܠ 3، 2 ܥܠ 3 ܝܠܗ ܐܠܦ ܒܪܫ ܒܝܬ. ܝܥܢܝ ܐܢ ܡܘܬܐ ܠܢ ܓܘ امتحان 0.6666 ܘܠܐ ܫܠܡܐ، ܦܐ ܐܘܐ ܕܘܪܬܢܝܐ ܝܠܗ، ܗܘܠܬܢܝܐ 6، ܦܐ 100 ܓܘ 100 ܡܘܕܝ ܝܠܗ؟ ܦܚܡܝܐ ܝܠܗ. ܕܐܬܚ ܟܢܘܫܬܐ ܐܚܪܬܐ ܕܡܢܝܢ̈ܐ، ܐܝܢܝ ܡܨܚ ܩܪܚ ܠܗ؟ ܟܠ ܥܩܪܐ ܐܝܬܠܗ ܫܪܝܬܐ ܝܠܗ ܦܚܡܝܐ. ܟܠ ܥܩܪܐ ܐܝܬܠܗ ܫܪܝܬܐ ܝܠܗ ܦܚܡܝܐ. مثلا ܡܐܟ ܕܐܢܝ، ܡܐܟ ܥܩܪܐ ܕܩܐ ܛܘܦܣܐ، مثلا ܥܩܪܐ ܕ4. ܟܡܐ ܝܠܗ ܥܩܪܐ ܕ4؟ ܝܠܗ 2. 2 ܐܝܢܝ ܡܢܝܢܐ ܝܠܗ؟ ܟܝܢܝܐ. ܠܐ ܡܨܢ ܟܬܒܢ ܒܨܘܪܬܐ ܦܚܡܝܬܐ، ܒܨܘܪܬܐ ܕܬܘܪܐ ܝܐ. ܦܐܫ 2 ܥܠ 1. ܦܝܫܠܗ ܐܠܦ ܒܪܫ ܒܝܬ. إذن ܦܝܫܠܗ ܦܚܡܝܐ. ܗܪ ܗܕܟ ܥܩܪܐ ܕ مثلا 16. ܥܩܪܐ ܕ16 ܟܠܢ ܝܕܥܚ ܡܢ ܥܩܪܐ ܕܐܝܬܠܗ ܫܪܝܬܐ ܝܠܗ ܘܟܬܝܒܐ ܠܗ ܩܕܡ ܥܕܢܐ ܫܪܝܬܐ ܕܝܗ ܟܡܐ ܝܠܗ؟ 4. ܡܨܢ ܟܬܒܢ ܒܨܘܪܬܐ ܕܬܘܪܐ ܗܐ ܝܠܗ 4 ܥܠ 1. 4 ܦܠܚ 1 ܗܪ 4 ܝܠܗ. إذن ܦܝܫܐ ܒܨܘܪܬܐ ܦܚܡܝܬܐ ܐܠܦ ܒܪܫ ܒܝܬ. ܦܐ ܐܢܐ ܝܠܗ ܡܢܝܢ̈ܐ ܦܚܡܝ̈ܐ. ܦܪܩ ܠܢ ܡܢ ܡܢܝܢ̈ܐ ܦܚܡܝ̈ܐ. ܫܩܠ ܠܢ ܡܢܝܢ̈ܐ ܟܝܢܝ̈ܐ، ܫܩܠ ܠܢ ܡܢܝܢ̈ܐ ܬܪܝܨܐ، ܫܩܠ ܠܢ ܡܢܝܢ̈ܐ ܦܚܡܝ̈ܐ. ܐܡܝܪܢ ܟܠ ܟܝܢܝܐ ܦܚܡܝܐ ܝܠܗ، ܟܠ ܬܪܝܨܐ ܦܚܡܝܐ ܝܠܗ، ܟܠ ܬܘܪܐ ܦܚܡܝܐ ܝܠܗ، ܟܠ ܥܣܪܝܐ ܫܘܠܡܝܐ ܦܚܡܝܐ ܝܠܗ، ܟܠ ܥܣܪܝܐ ܕܘܪܬܢܝܐ ܝܠܗ ܦܚܡܝܐ، ܟܠ ܥܩܪܐ ܐܝܬܠܗ ܫܪܝܬܐ ܝܠܗ ܦܚܡܝܐ. ܕܐܬܚ ܗܕܝܐ ܟܢܘܫܬܐ ܐܚܪܬܐ، ܐܝܬܠܢ ܟܢܘܫܬܐ ܕܡܢܝܢ̈ܐ ܠܐ ܦܚܡܝ̈ܐ. ܟܢܘܫܬܐ ܕܡܢܝܢ̈ܐ ܠܐ ܦܚܡܝ̈ܐ، ܪܡܙܝ ܠܗ ܡܢܝܢ̈ܐ ܠܐ ܦܚܡܝ̈ܐ، ܦܐ ܦܬܚܐ ܒܪܫܐ ܕܝܗ. ܐܝܢܝ ܡܢܝܢܐ ܝܠܗ ܠܐ ܦܚܡܝܐ؟ ܟܠ ܡܢܝܢܐ ܥܣܪܝܐ، بعكس ܕܐܢܐ، ܐܡܝܪܢ ܐܟܐ ܕܘܪܬܢܝܐ ܫܘܠܡܝܐ، بعكس ܕܝܗ ܡܘ ܦܝܫܐ، ܗܦܟܐ ܕܝܗ ܡܘ ܦܝܫܐ؟ ܟܠ ܡܢܝܢܐ ܥܣܪܝܐ ܠܐ ܫܘܠܡܝܐ ܠܐ ܕܘܪܬܢܝܐ ܡܘ ܒܗܘܐ؟ ܠܐ ܦܚܡܝܐ. ܦܐ ܐܟܐ ܐܝܬܠܢ ܡܥܝܪܢܘܬܐ، ܟܠ ܡܢܝܢܐ ܥܣܪܝܐ ܠܐ ܫܘܠܡܝܐ ܘܠܐ ܕܘܪܬܢܝܐ ܝܠܗ ܠܐ ܦܚܡܝܐ. ܠܐ ܦܚܡܝܐ. ܐܝܟ ܕܐܢܝ، ܐܢ ܐܬܝܬܘܢ ܥܩܪܐ ܬܪܝ، ܥܩܪܐ ܬܪܝ ܝܠܗ مثلا ܩܐ ܛܘܦܣܐ، ܥܩܪܐ ܬܪܝ ܝܠܗ ܡܢ ܥܩܪܐ ܕܠܝܬ ܠܗ ܫܪܝܬܐ. ܠܝܬ ܠܢ ܚܕ ܡܢܝܢܐ ܡܚܬ ܠܗ ܒܝܬܐ ܦܠܛ ܠܘܟ ܬܪܝ. ܡܐܟ ܕܐܟܐ ܥܩܪܐ ܕܐܪܒܥܐ ܝܠܗ ܬܪܝ، ܬܪܝ ܒܬܪܝ ܦܝܫܐ ܐܪܒܥܐ. ܥܩܪܐ ܕ16 ܐܪܒܥܐ ܝܠܗ ܡܢ ܥܩܪܐ ܕܐܝܬ ܠܗ ܫܪܝܬܐ، ܐܪܒܥܐ ܒܬ ܐܪܒܥܐ 16. ܦܐ ܥܩܪܐ ܬܪܝ ܡܢ ܥܩܪܐ ܕܠܝܬ ܠܗ ܫܪܝܬܐ. ܐܢ ܐܬܬ ܡܚܬ ܠܗ ܥܩܪܐ ܬܪܝ ܒحاسبة، ܦܠܛܐ ܠܘܟ ܩܘܪܒܐܝܬ، ܩܘܪܒܐܝܬ ܚܕ ܪܩܡܐ ܦܠܛ ܠܘܟ ܪܒܐ ܝܪܝܟܐ، ܦܠܛ ܠܘܟ ܚܕ ܡܢܝܢܐ ܬܪܝܨܐ، 412315.623، ܘܠܐ ܫܠܡܐ ܡܢ ܡܢܝܢ̈ܐ ܠܐ ܦܪܩܝ. ܦܐ ܐܘܐ ܝܠܗ ܡܢܝܢܐ ܥܣܪܝܐ، ܠܐ ܫܘܠܡܝܐ، ܠܐ ܝܠܗ ܦܪܩܐ، ܠܐ ܫܘܠܡܝܐ ܝܠܗ. ܐܪܐ ܕܘܪܬܢܝܐ ܝܠܗ؟ ܠܐ. ܬܢܝܬܐ ܝܠܗ 444، ܝܢ ܬܢܝܬܐ ܝܠܗ 41، 41، 41؟ ܠܐ. ܟܠ ܚܕ ܡܢܝܢܐ ܠܝܬ ܠܗ ܐܚܝܢܘܬܐ ܡܢ ܕܗܘ ܐܚܪܢܐ ܒܬܪ ܦܪܘܫܐ. ܐܝܕܢ ܠܐ ܕܘܪܬܢܝܐ ܝܠܗ، ܠܐ ܫܘܠܡܝܐ ܝܠܗ، ܦܐ ܥܩܪܐ ܬܪܝ ܡܢ ܥܩܪܐ ܠܐ ܦܚܡܝܐ ܝܠܗ، ܡܢܝܢܐ ܠܐ ܦܚܡܝܐ ܝܠܗ. ܐܝܕܢ ܐܟܐ ܡܨܬ ܐܡܪܬ ܟܠ ܥܣܪܝܐ، ܡܐܟ ܕܐܘܐ ܥܣܪܝܐ، ܡܢܝܢܐ ܥܣܪܝܐ، ܡܐܝܟܐ ܝܠܗ ܐܬܝܐ؟ ܡܢ ܥܩܪܐ ܬܪܝ ܐܢ ܡܚܬ ܠܗ ܒحاسبة. ܝܠܗ ܠܐ ܕܘܪܬܢܝܐ، ܠܐ ܫܘܠܡܝܐ، ܦܐ ܡܘܕܝ ܝܠܗ؟ ܠܐ ܦܚܡܝܐ. ܗܪ ܗܕܟ ܡܨܚ ܐܡܪܚ ܟܠ ܥܩܪܐ، ܐܟܐ ܓܘ ܦܚܡܝܐ ܡܘ ܐܡܝܪܢ؟ ܟܠ ܥܩܪܐ ܐܝܬ ܠܗ ܫܪܝܬܐ ܝܠܗ ܦܚܡܝܐ. ܕܝܐ بالعكس، ܟܠ ܥܩܪܐ ܠܐ ܐܝܬ ܠܗ ܫܪܝܬܐ ܝܠܗ ܠܐ ܦܚܡܝܐ. ܩܐ ܛܘܦܣܐ، ܐܝܢܝ ܝܠܗ ܥܩܪܐ ܕܠܝܬ ܠܗ ܫܪܝܬܐ، ܗܘ ܫܩܝܠܐ ܝܠܗ ܩܡ ܥܕܢܐ، ܥܩܪܐ ܬܪܝ، ܥܩܪܐ ܬܠܬܐ، ܥܩܪܐ ܕܚܡܫܐ، ܐܪܒܥܐ ܐܝܬ ܠܗ ܫܪܝܬܐ، ܥܩܪܐ ܕܐܫܬܐ، ܥܩܪܐ ܕܫܒܥܐ، ܥܩܪܐ ܕܬܡܢܝܐ، ܥܩܪܐ ܕܬܫܥܐ ܐܝܬ ܠܗ ܫܪܝܬܐ، ܝܠܗ ܬܠܬܐ، 10، ܘܠܐ ܫܠܡܐ ܡܢ ܥܩܪܐ ܕܠܝܬ ܠܗ ܫܪܝܬܐ، ܝܠܗ ܡܢܝܢܐ ܠܐ ܦܚܡܝܐ. ܦܐ ܦܪܩ ܠܢ ܐܦ ܡܢ ܡܢܝܢܐ ܠܐ ܦܚܡܝܐ. ܕܐܬܚ ܕܝܐ ܐܚܪ ܟܢܘܫܬܐ ܝܠܗ، ܐܝ ܝܠܗ موضوع ܕܝܢ، ܚܕ ܐܪܒܥܐ ܡܢܝܢ̈ܐ ܫܪܝܪ̈ܐ. ܡܢܝܢ̈ܐ ܫܪܝܪ̈ܐ ܥܒܕܚ ܠܗ ܒܪܢܓܐ ܐܚܪܢܐ. ܡܢܝܢ̈ܐ ܫܪܝܪ̈ܐ، ܪܡܙܝ ܠܗ ܫܝܢ، ܝܠܗ ܡܘܕܝ ܡܝܕܥܬܐ ܕܝܗ؟ ܟܠܗ ܡܢܝܢ̈ܐ ܦܚܡܝ̈ܐ ܘܠܐ ܦܚܡܝ̈ܐ. ܟܠܗ ܡܢܝܢ̈ܐ ܦܚܡܝ̈ܐ ܘܠܐ ܦܚܡܝ̈ܐ. ܝܥܢܝ ܐܢܐ ܟܠܗ ܕܟܬܝܒܝ ܠܢ ܒܘܫ ܣܒܘܪܐ ܝܠܗ ܡܢܝܢ̈ܐ ܫܪܝܪ̈ܐ. ܡܘ ܪܡܙܚ ܠܗ؟ ܫܝܢ. ܟܠܗ ܦܚܡܝ̈ܐ ܘܠܐ ܦܚܡܝ̈ܐ ܝܠܗ ܡܢܝܢ̈ܐ ܫܪܝܪ̈ܐ. ܕܐܬܚ ܗܕܝܐ ܫܩܠܚ ܛܘܦܣܐ ܐܠܝܗܝ. ܩܐ ܛܘܦܣܐ. ܐܝܬܠܢ ܡܪܐ ܟܬܘ ܟܠ ܫܘܡܗ̈ܐ ܠܚܝܡܐ ܟܠ ܡܢܝܢܐ. ܕܐܬܚ ܐܠܦ، ܐܝܬܠܢ ܥܩܪܐ ܕܬܠܬܐ، ܒܝܬ، ܓܠܘܙܐ، 52.28. ܓܡܠ ܓܘ ܟܬܒܐ ܣܘܪܬ ܓܠܛܐ ܝܠܗ، ܝܠܗ ܥܩܪܐ ܕ16 ܥܠ 4. ܕܐܬܚ ܠܐܟܐ، ܐܝܬܠܢ ܥܩܪܐ ܬܠܬܐ. ܥܩܪܐ ܬܠܬܐ ܡܢ ܕܐܢܝ ܝܠܗ ܐܡܝܪܢ؟ ܡܢ ܥܩܪܐ ܕܠܝܬ ܠܗ ܫܪܝܬܐ. ܕܝܗ ܟܬܒ ܠܢ ܥܩܪܐ ܕܠܝܬ ܠܗ ܫܪܝܬܐ، ܝܥܢܝ ܐܢܝ ܡܢܝܢܐ ܝܠܗ؟ ܡܢܝܢܐ ܠܐ ܦܚܡܝܐ. ܗܪ ܗܕܟ ܡܨܚ ܐܡܪܚ ܠܗ ܟܠ ܡܢܝܢܐ ܠܐ ܦܚܡܝܐ، ܡܨܚ ܐܡܪܚ ܠܗ ܐܚܪܢܐ ܝܠܗ ܡܢܝܢܐ ܫܪܝܪܐ. ܦܐ ܬܪܝ ܫܘܡܗ̈ܐ ܐܝܬܠܗ ܥܩܪܐ ܕܬܠܬܐ. ܕܐܬܚ ܠܗܘ ܐܚܪܢܐ، 52.28، ܫܘܠܡܝܐ ܝܠܗ، ܥܣܪܝܐ ܫܘܠܡܝܐ ܝܠܗ. ܡܕܡ ܥܣܪܝܐ ܫܘܠܡܝܐ ܝܠܗ، ܕܝܗ ܐܡܝܪܢ ܡܥܝܪܢܘܬܐ، ܟܠ ܡܢܝܢܐ ܥܣܪܝܐ ܫܘܠܡܝܐ ܡܘܕܝ ܝܠܗ؟ ܦܚܡܝܐ ܝܠܗ. ܡܘ ܐܚܪܢܐ ܝܠܗ؟ ܟܠ ܡܢܝܢܐ ܦܚܡܝܐ ܐܡܝܪܢ ܡܘܕܝ ܝܠܗ؟ ܫܪܝܪܐ ܝܠܗ. ܫܪܝܪܐ. ܕܐܬܚ ܥܩܪܐ ܕ16 ܥܠ 4. ܠܐ ܡܨܚ ܚܪܫܐ ܐܡܪܚ ܡܘܕܝ ܝܠܗ. ܐܘܐ ܒܥܝܐ ܠܗ ܫܪܝܬܐ. ܥܩܪܐ ܕ16 ܝܠܗ، ܟܡܐ ܝܠܗ ܫܪܝܬܐ ܕܝܗ؟ 4. ܬܚܬܝܐ 4 ܝܠܗ. 4 ܦܠܚ 4، 1. 1 ܡܘ ܡܢܝܢܐ ܝܠܗ؟ ܟܝܢܝܐ ܝܠܗ. ܓܘ ܡܢܝܢܐ ܟܝܢܝܐ ܣܝܦܪ، ܚܕ، ܬܪܝ، ܬܠܬܐ. ܦܐ ܚܕ ܟܝܢܝܐ ܝܠܗ. ܘܐܡܝܪܢ ܡܥܝܪܢܘܬܐ، ܟܠ ܟܝܢܝܐ ܡܘܕܝ ܝܠܗ؟ ܬܪܝܨܐ ܝܠܗ. ܐܝܕܢ ܡܨܚ ܐܡܪܚ ܐܠܗ ܕܝܗ ܬܪܝܨܐ، ܣܒܒ ܣܝܘܡܐ ܚܕ ܝܠܗ ܬܪܝܨܐ. ܟܝܢܝܐ ܝܠܗ ܡܬܚ ܒܪܫܗ ܣܝܘܡܐ. ܗܪ ܗܕܟ، ܟܠ ܬܪܝܨܐ ܐܡܝܪܢ ܡܘܕܝ ܝܠܗ؟ ܦܚܡܝܐ ܝܠܗ، ܡܨܝܢ ܟܬܒܢ ܚܕ ܥܠ ܚܕ، ܦܐܫ ܒܨܘܪܬܐ ܕܬܘܪܐ. ܟܠ ܦܚܡܝܐ ܡܘܕܝ ܝܠܗ؟ ܫܪܝܪܐ ܝܠܗ. ܐܝܕܢ ܐܢܐ ܝܠܗ ܛܘܦܣ̈ܐ ܕܝܢ. ܛܦܚ ܐܕܝܐ ܠܕܘܪܫܐ. ܕܘܪܫܐ ܕ1-4، ܦܪܥܐ ܕ18، ܫܘܐܠܐ ܩܕܡܝܐ ܐܝܬܠܘܟ ܟܬܘܒ ܟܠܗ ܕܝܠܝܬ̈ܐ ܐܘ ܫܘܡܗ̈ܐ ܡܨܚ ܐܡܪܚ ܠܚܝܡܐ ܠܟܠ ܡܢܝܢܐ. ܐܝܬܠܢܝ ܐܘ ܩܕܡܝܐ ܫܩܠܚ ܚܕܟܡܐ ܡܢܝܗܝ، ܥܩܪܐ ܕ10، ܗܪ ܗܕܟ ܥܩܪܐ ܕ49، ܐܘ ܬܪܝ، ܘ0.25، ܐܘ ܬܠܬܐ. ܘܗܪ ܗܕܟ ܐܘ ܕܐܪܒܥܐ، ܓܠܘܙܐ ܥܩܪܐ ܕ16 ܥܠ ܬܠܬܐ، ܘܥܩܪܐ ܕ19، ܣܘܐܠ ܕ19، ܥܩܪܐ ܕ81 ܥܠ ܓܠܘܙܐ ܬܠܬܐ. ܫܪܚ ܠܗ ܡܚܕܕܐ. ܥܩܪܐ ܕ10 ܝܠܗ، ܐܝܬ ܚܕ ܡܢܝܢܐ ܡܚܝܢܐ ܒܓܢܗ ܦܠܛ ܠܝ 10؟ ܠܐ. ܦܐ ܝܠܗ ܡܢ ܥܩܪܐ ܕܠܝܬ ܠܗ ܫܪܝܬܐ. ܥܩܪܐ ܕܠܝܬ ܠܗ ܫܪܝܬܐ ܡܘ ܒܗܘܐ؟ ܠܐ ܦܚܡܝܐ. ܥܩܪܐ ܕܠܝܬ ܠܗ ܫܪܝܬܐ ܠܐ ܦܚܡܝܐ. ܘܟܠ ܠܐ ܦܚܡܝܐ ܡܘ ܝܠܗ؟ ܫܪܝܪܐ. ܥܩܪܐ ܕܬܫܥܐ ܝܠܗ ܡܢ ܥܩܪܐ ܕܐܝܬ ܠܗ ܫܪܝܬܐ. 49. ܐܝܢܝ ܡܢܝܢܐ ܡܚܝܢܐ ܒܝܬܐ ܕܝܗ ܦܠܛ 49؟ ܫܒܥܐ. ܐܝܕܢ ܐܘܐ ܐܝܬ ܠܗ ܫܪܝܬܐ، ܟܡܐ ܝܠܗ؟ ܫܒܥܐ. ܫܒܥܐ ܡܢ ܕܐܢܝ ܡܢܝܢ̈ܐ ܝܠܗ؟ ܟܝܢܝܐ. ܟܠ ܟܝܢܝܐ ܐܡܝܪܢ ܡܘܕܝ ܝܠܗ؟ ܬܪܝܨܐ. ܘܟܠ ܬܪܝܨܐ ܡܘܕܝ ܝܠܗ؟ ܦܚܡܝܐ. ܘܟܠ ܦܚܡܝܐ ܡܘܕܝ ܝܠܗ؟ ܫܪܝܪܐ. ܦܐ ܐܘܐ ܐܪܒܥܐ ܫܘܡܗ̈ܐ ܐܝܬ ܠܗ. ܬܠܐ ܡܘܕܝ ܝܠܗ ܟܝܢܝܐ؟ 0، 1، 2، 3، 4، 5، 6، 7. ܫܒܥܐ ܟܝܢܝܐ ܝܠܗ. ܬܪܝܨܐ ܝܠܗ ܣܒܒ ܣܝܘܡܐ ܝܠܗ. ܟܠ ܡܢܝܢܐ ܟܝܢܝܐ ܐܡܝܪܢ ܣܝܘܡܐ ܝܠܗ. ܦܚܡܝܐ ܝܠܗ، ܗܐ، ܡܨܝܢ ܟܬܒܢ ܫܒܥܐ ܥܠ ܚܕ. ܟܠ ܦܚܡܝܐ ܡܘܕܝ ܝܠܗ؟ ܫܪܝܪܐ. 0.25 ܡܢ 100 ܝܠܗ ܡܢܝܢܐ ܥܣܪܝܐ ܫܘܠܡܝܐ. ܦܪܝܩܐ ܝܠܗ 25 ܡܢ 100. ܐܡܝܪܢ ܟܠ ܡܢܝܢܐ ܥܣܪܝܐ ܫܘܠܡܝܐ رأساً ܡܘܕܝ ܐܡܪܚ ܠܗ ܕܝܗ؟ ܝܠܗ رأساً ܦܚܡܝܐ. ܟܠ ܦܚܡܝܐ ܡܘܕܝ ܝܠܗ؟ ܫܪܝܪܐ. ܓܪܓ ܐܢܐ ܥܝܪܢܘܬܐ ܩܪܝܬܘܢ ܠܗ ܬܙܐ. ܐܝܬܠܢ ܓܠܘܙܐ ܥܩܪܐ ܕ16 ܥܠ ܬܠܬܐ. ܥܩܪܐ ܕ16 ܝܠܗ ܡܢ ܥܩܪܐ ܕܐܝܬ ܠܗ ܫܪܝܬܐ. ܦܐ ܓܠܘܙܐ ܒܨܠܐ. ܓܠܘܙܐ طبعاً ܕܝܗܒܐ ܟܣ ܬܘܪܐ، ܡܨ ܡܣܩܛ ܠܗ ܓܘ ܥܠܝܐ ܐܘ ܓܘ ܬܚܬܝܐ. ܒܣ ܒܘܫ ܨܦܝܝ ܗܘܐ ܓܘ ܥܠܝܐ. ܥܩܪܐ ܕ16 ܟܡܐ ܝܠܗ؟ ܐܪܒܥܐ. ܬܠܬܐ ܠܝܬ ܠܗ ܥܩܪܐ ܒܨܠܝܐ. ܐܪܒܥܐ ܥܠ ܬܠܬܐ ܝܠܗ ܒܨܘܪܬܐ ܕܐܠܦ ܒܪܫ ܒܝܬ، ܘܐܡܝܪܢ ܐܠܦ ܒܝܬ ܒܪܝܐ ܕܗܘܐ ܣܝܘܡܐ، ܒܪܝܐ ܗܘܝ ܓܠܘܙܐ، ܒܪܝܐ ܥܠܝܐ ܗܘܐ 0، ܬܚܬܝܐ ܠܐ ܒܪܝܐ ܗܘܐ 0، ܣܒܒ ܦܐܫ ܡܢܝܢܐ ܠܐ ܝܕܝܥܐ. ܐܝܕܢ ܐܘܐ ܡܘܕܝ ܝܠܗ؟ ܦܚܡܝܐ ܝܠܗ ܒܨܘܪܬܐ ܕܬܘܪܐ ܝܠܗ، ܘܟܠ ܦܚܡܝܐ ܡܘܕܝ ܝܠܗ؟ ܫܪܝܪܐ ܝܠܗ. ܗܪ ܗܕܟ ܥܩܪܐ ܕ81 ܐܝܬ ܠܗ ܫܪܝܬܐ ܟܡܐ ܝܠܗ؟ ܬܫܥܐ ܥܠ ܓܠܘܙܐ ܬܠܬܐ. ܐܝܬܠܢ ܩܕܡܬܐ ܐܟܐ، ܥܠ ܬܠܬܐ ܚܕ، ܥܠ ܬܠܬܐ ܬܠܬܐ. ܐܝܐ ܣܝܘܡܬܐ ܝܠܗ، ܐܡܝܪܢ ܣܝܘܡܐ ܠܐ ܡܬܚ ܠܗ ܚܕ ܓܗܐ. ܣܝܘܡܐ ܦܠܚ ܓܠܘܙܐ، ܓܠܘܙܐ ܬܠܬܐ ܥܠ ܚܕ، ܬܠܬܐ. ܠܐ ܝܠܗ ܟܝܢܝܐ، ܣܒܒ ܟܝܢܝܐ ܗܘܐ ܣܝܘܡܐ. ܬܪܝܨܐ ܝܠܗ ܗܐ، ܣܒܒ ܓܘ ܡܢܝܢܐ ܬܪܝܨܐ ܐܝܬܠܢ ܓܠܘܙܐ. ܦܐ ܐܝܕܢ ܡܨܚ ܐܡܪܚ ܬܪܝܨܐ ܝܠܗ. ܟܠ ܬܪܝܨܐ ܡܘܕܝ ܝܠܗ؟ ܦܚܡܝܐ ܝܠܗ. ܟܠ ܦܚܡܝܐ ܡܘܕܝ ܝܠܗ؟ ܫܪܝܪܐ ܝܠܗ. ܣܒܒ ܡܨܚ ܟܬܒܚ ܠܗ ܓܠܘܙܐ ܚܕ، ܬܠܬܐ ܥܠ ܚܕ، ܘܝܠܗ ܫܪܝܪܐ. ܟܠ ܦܚܡܝܐ ܝܠܗ ܫܪܝܪܐ. ܦܐ ܦܪܩ ܠܢ ܡܢ ܕܐܘܐ، ܕܐܬܚ موضوع ܕܬܪܝ. موضوع ܕܬܪܝ ܝܠܗ ܐܕܫܢܬܐ ܕܟܢܫܬܐ ܡܢܝܢ̈ܐ. ܦܪܥܐ ܕ17. ܐܝܬܠܢ ܐܟܐ ܡܥܝܪܢܘܬܐ. ܡܘܕܝ ܝܠܗ ܡܥܝܪܢܘܬܐ ܕܝܢ؟ ܕܐܬܚ ܡܘܕܝ ܒܥܝ ܡܚܙܐ ܠܢ؟ ܡܢܝܢ̈ܐ ܠܐ ܫܪܝܪ̈ܐ. ܐܝܢܝ ܝܠܗ ܡܢܝܢ̈ܐ ܠܐ ܫܪܝܪ̈ܐ؟ ܡܢܝܢ̈ܐ ܠܐ ܫܪܝܪ̈ܐ ܝܠܗ ܥܩܪ̈ܐ ܡܪܒܥܝ̈ܐ، ܕܗܘܐ ܓܘܝܗܝ ܡܢܝܢܐ ܓܠܘܙܐ. ܐܝܕܢ ܐܟܐ ܐܝܬܠܢ ܟܢܘܫܬܐ ܚܕܬܐ، ܗܠ ܕܝ ܐܢܐ ܕܐܡܝܪܝܢ ܟܠܗ ܫܪܝܪ̈ܐ ܝܗܘܘ. ܕܐܬܚ ܐܝܬܠܢ ܟܢܘܫܬܐ ܚܕܬܐ، ܡܢܝܢ̈ܐ ܠܐ ܫܪܝܪ̈ܐ، ܪܡܙܚ ܠܗ ܫܝܢ ܦܬܚܐ، ܝܠܗ ܥܩܪܐ ܡܪܒܥܝܐ ܠܡܢܝܢܐ ܓܠܘܙܐ. ܝܥܢܝ ܗܪ ܚܙܐ ܠܢ ܥܩܪܐ ܡܪܒܥܐ ܓܘ ܕܝ ܡܢܝܢܐ ܓܠܘܙܐ، رأساً ܡܘܕܝ ܝܠܗ؟ ܠܐ ܫܪܝܪܐ ܝܠܗ. ܐܝܬܠܢ ܡܥܝܪܢܘܬܐ ܐܚܪܬܐ، ܬܘܪܐ، ܩܕܡ ܕܐܘܐ موضوع ܡܥܝܪܢܘܬܐ، ܬܘܪܐ ܬܚܬܝܐ، ܐܘ ܬܚܬܝܐ ܕܝܗ ܣܝܦܪ، ܡܘ ܦܐܫ؟ ܠܐ ܝܕܝܥܐ. ܠܐ ܝܠܗ ܝܕܝܥܐ. مثلاً ܩܐ ܛܘܦܣܐ، ܬܠܬܐ ܥܠ ܣܝܦܪ ܠܐ ܝܠܗ ܝܕܝܥܐ. ܓܠܘܙܐ ܚܡܫܐ ܥܠ ܣܝܦܪ ܠܐ ܝܠܗ ܝܕܝܥܐ. ܦܒܫܩܠܚ ܛܘܦܣܐ ܠܐܘܐ موضوع. ܐܝܬܠܢ ܛܘܦܣܐ، ܡܕܟܪ ܐܢ ܝܗܘܐ ܡܢܝܢܐ ܦܚܡܝܐ ܐܘ ܠܐ ܦܚܡܝܐ ܐܘ ܠܐ ܫܪܝܪܐ. ܐܝܬܠܢ ܥܩܪܐ ܕ15 ܒܝܬ ܬܠܬܐ ܥܠ ܣܝܦܪ، ܓܡܠ ܚܕ ܥܠ ܬܫܥܐ ܬܚܘܬ ܥܩܪܐ، ܕܠܬ ܥܩܪܐ ܕܓܠܘܙܐ 13. ܕܐܬܚ ܠܐܟܐ، ܥܩܪܐ ܕ15 ܝܠܗ ܡܢ ܥܩܪܐ ܕܠܝܬ ܠܗ ܫܪܝܬܐ. ܐܝܕܢ ܡܘܕܝ ܗܘܐ؟ ܠܐ ܦܚܡܝܐ. ܓܘ نفس ܥܕܢܐ ܡܘ ܡܨܚ ܐܡܪܚ ܠܗ؟ ܫܪܝܪܐ، ܒܣ ܗܘ ܠܐ ܝܠܗ ܐܡܝܪܐ ܠܢ ܫܪܝܪܐ، ܦܠܐ ܡܨܚ ܟܬܒܚ ܫܪܝܪܐ. ܗܪ ܗܕܟ ܬܠܬܐ ܥܠ ܣܝܦܪ ܕܝܗ ܡܘ ܐܡܪܢ؟ ܬܘܪܐ ܬܚܬܝܐ ܕܝܗ ܣܝܦܪ ܝܠܗ ܠܐ ܝܕܝܥܐ. ܠܐ ܝܕܝܥܐ. ܘصدفة ܐܬܐ ܠܗ ܛܘܦܣܐ ܐܝܟ ܕܐܘܐ ܛܘܦܣܐ ܕܩܡ ܝܗܒܢ ܐܝܟ ܕܐܘܐ ܛܘܦܣܐ. ܥܩܪܐ ܕܚܕ ܥܠ ܬܫܥܐ، ܐܝܬ ܠܗ ܫܪܝܬܐ. ܥܩܪܐ ܕܚܕ ܚܕ ܝܠܗ، ܥܩܪܐ ܕܬܫܥܐ ܬܠܬܐ ܝܠܗ. ܬܘܪܐ ܝܠܗ، ܒܨܘܪܬܐ ܕܐܠܦ ܒܘܫ ܒܝܬ ܝܠܗ، ܐܝܕܢ ܡܘܕܝ ܝܠܗ؟ ܦܚܡܝܐ ܝܠܗ. ܥܩܪܐ ܕܓܠܘܙܐ 13، ܡܢܝܢܐ ܠܐ ܫܪܝܪܐ ܝܠܗ ܥܩܪܐ ܡܪܒܥܝܐ ܠܡܢܝܢܐ ܓܠܘܙܐ. ܚܙܝܐ ܝܬܘܢ ܓܘ ܥܩܪܐ ܐܝܬܠܢ ܓܠܘܙܐ. ܗܪ ܓܘ ܥܩܪܐ ܦܝܫܠܗ ܓܠܘܙܐ، ܡܘ ܦܐܫ؟ ܐܘܐ ܠܐ ܫܪܝܪܐ. ܠܐ ܫܪܝܪܐ. ܫܩܠܚ ܛܘܦܣܐ ܐܠܗ ܕܝܗ، ܦܚܠܬܐ ܕܘܪܫܐ. ܕܘܪܫܐ. ܕܘܪܫܐ ܕܚܕ ܐܪܒܥܐ، ܦܪܬ 18، ܐܝܬܠܢ ܫܘܐܠܐ ܕܬܪܝ، ܡܕܟܪ ܐܢ ܝܗܘܐ ܡܢܝܢܐ ܦܚܡܝܐ ܐܘ ܠܐ ܦܚܡܝܐ ܐܘ ܠܐ ܫܪܝܪܐ. ܠܐ ܛܠܝܒܐ ܡܢܢ ܫܪܝܪܐ، ܒܣ ܐܢܐ ܬܠܬܐ، ܝܢ ܦܚܡܝܐ ܝܢ ܠܐ ܦܚܡܝܐ ܝܢ ܠܐ ܫܪܝܪܐ. ܕܐܬܚ ܐܝܬܠܢ ܫܘܐܠܐ ܕܚܡܫܐ، ܥܩܪܐ ܕܬܫܥܐ، ܐܝܬ ܠܗ ܫܪܝܬܐ. ܬܠܬܐ ܝܠܗ، ܐܝܕܢ ܡܘܕܝ ܝܠܗ؟ ܦܚܡܝܐ. ܟܠ ܥܩܪܐ ܐܝܬ ܠܗ ܫܪܝܬܐ، ܦܚܡܝܐ ܝܠܗ. ܫܘܐܠܐ ܐܝܬܠܢ ܕܐܫܬܐ، ܬܫܥܐ ܥܠ 16، ܥܩܪܐ ܕܬܫܥܐ ܬܠܬܐ ܝܠܗ، ܥܩܪܐ ܕ16 ܐܪܒܥܐ ܝܠܗ، ܦܚܡܝܐ ܝܠܗ، ܒܨܘܪܬܐ ܕܬܘܪܐ ܝܠܗ. ܗܪ ܗܕܟ ܥܩܪܐ ܕ72، ܡܢ ܥܩܪܐ ܕܠܝܬ ܠܗ ܫܪܝܬܐ ܝܠܗ، ܐܝܕܢ ܠܐ ܦܚܡܝܐ ܝܠܗ. ܗܪ ܗܕܟ ܫܘܐܠܐ ܕܬܡܢܝܐ، ܓܠܘܙܐ، ܓܠܘܙܐ، ܥܩܪܐ ܕܬܠܬܐ، ܚܘܬ ܥܩܪܐ ܐܝܬܠܢ ܓܠܘܙܐ، ܐܝܕܢ ܐܡܐ ܓܘ ܐܡܐ ܡܘܕܝ ܝܠܗ؟ ܠܐ ܫܪܝܪܐ. ܗܪ ܗܕܟ ܐܝܬܠܢ 21، ܥܩܪܐ ܣܝܦܪ ܥܠ ܐܪܒܥܐ ܓܠܘܙܐ. طبعاً ܣܝܦܪ ܥܠ ܐܪܒܥܐ ܝܠܗ ܣܝܦܪ، ܥܩܪܐ ܕܣܝܦܪ ܝܠܗ ܗܪ ܣܝܦܪ، ܣܝܦܪ ܝܠܗ ܡܢܝܢܐ ܟܝܢܝܐ، ܦܡܘ ܒܬ ܗܘܐ؟ ܦܚܡܝܐ. ܗܪ ܗܕܟ ܐܝܬܠܢ ܥܩܪܐ، سؤال ܕ27، ܥܩܪܐ ܕܐܪܒܥܐ ܒܪܫ ܣܝܦܪ، ܐܪܒܥܐ ܥܠ ܣܝܦܪ ܠܐ ܝܕܝܥܐ ܗܘܐ. ܗܘܝܬܘܢ ܒܣܝܡ̈ܐ ܪܒܐ.